ܡܙܡܘܪܐ ܕ1. ܛܘܒܐ ܠܐܢܫܐ ܒܡܠܟܐ ܕܒܝܫ̈ܐ ܠܐ ܚܕܪܗ، ܘܒܐܘܪܚܐ ܕܚܛܝ̈ܐ ܠܐ ܟܠܐ ܠܗ، ܘܒܡܘܬܒܐ ܕܡܣܚܪ̈ܢܐ ܠܐ ܝܬܒ ܠܗ. ܐܠܐ ܒܢܡܘܣܐ ܕܡܪܝܐ ܝܠܗ ܒܘܣܡܐ، ܘܒܢܡܘܣܗ ܟܐ ܗܓܐ ܐܝܡܡܐ ܘܠܝܠܐ. ܒܬ ܗܘܐ ܐܝܟ ܐܝܠܢܐ ܫܬܝܠܐ ܥܠ ܫܩܝܬ̈ܐ ܕܡܝ̈ܐ، ܕܛܥܘܢܝܬܗ ܟܐ ܝܗܒܠ ܒܙܒܢܗ، ܘܛܪܦܗ ܠܐ ܢܦܠ. ܟܠ ܕܥܒܕ ܟܐ ܡܢܬܐ. ܠܐ ܝܢܐ ܗܕܟܐ ܒܝܫ̈ܐ، ܐܠܐ ܐܝܟ ܬܘܢܐ ܝܢܐ ܟܐ ܕܪܝ ܠܗ ܦܘܚܐ. ܒܘܬ ܕܐܗܐ ܒܝܫ̈ܐ ܠܐ ܟܠܝ ܡܩܘܝܢ̈ܐ ܒܕܝܢܬܐ، ܐܦ ܠܐ ܚܛܝ̈ܐ ܒܟܢܘܫܝܐ ܕܙܕܝܩ̈ܐ. ܣܒܒ ܟܐ ܝܕܥ ܡܪܝܐ ܐܘܪܚܐ ܕܙܕܝܩ̈ܐ، ܐܝܢܐ ܐܘܪܚܐ ܕܒܝܫ̈ܐ ܒܬ ܬܠܩܐ. ܐܡܝܢ.